ຄືກວກວ່າບາບຄັກແທ້. ໂອ້ ແມ່ຄ້າຄວັກຄັກປານນີ້ບໍ່ແວ່ບໍ່ໄດ້ແລ້ວວ່າ. 50 ພັນຄັບແມ່. ອັນນີ້ 150,000. ອັນນີ້ 150,000 ຖ້າເປັນເງິນບາດຈັກເທົ່າໃດເນາະ? ຖ້າເປັນເງິນບາດ ແມ່ເພິ່ນແວະກິນເຂົ້າກ່ອນ. ນີ້ເດ້ ມັນກະອາຫານຕາມສັ່ງທົ່ວໄປນີ້ແຫຼະ ຢາກຫຍັງແບບໃດ. ໃນຫ້ອງນັ້ນແມ່ກິນ. ໂອ້ ແມ່ ອັນຫ້ອງນ້ຳທາງນັ້ນເດີ. ແມ່ ຫ້ອງນີ້ນັ່ງໄດ້ບໍ່ວະ? ຮະ? ໃນຫ້ອງນີ້ ນ້ອງເນາະ ເຫັນທາງອ້າຍເພິ່ນນັ່ງໄຫ້ປືດຢູ່. ໂອ້ ລົດໃຈດິວນຳເດ້. ໄຫ້ແລ້ວແມ່ໄຫ້ ເປັນກຳລັງໃຈໃຫ້ເດ້. ເອົາ ໄຫ້ ເນາະ ໄຫ້. ກະຊວນລິດໜຶ່ງ 28,300 ກີບ ພີ່ນ້ອງເນາະ 300 ກີບ. ແອັດຊັງ 29,940 ກີບ ພີ່ນ້ອງເນາະ. ຖືວ່າຂຶ້ນອີກແລ້ວ ພີ່ນ້ອງເນາະ ນ້ຳມັນ. ເອົາ ພີ່ນ້ອງເນາະ ເປີດພາບມາ ອັນນີ້ກະຢູ່ເຊເວັ່ນ ພີ່ນ້ອງເນາະ ເຊເວັ່ນທ່າແຂກເນາະ. ສະບາຍດີເດີເນາະ ພາກັນເວົ້າກັນໃຊ່ເວີຍ ຄືເຖົ້າ ແລ້ວມັນແຫຼະເນາະ ເຖົ້າແລ້ວອະ. ບກສ ບ້ານ. ໂອ້ຍ ບກສ ອັນ ໂອ້ຍ ເສື້ອປ້າເພິ່ນເອົາໃຫ້ ໂຕນ້ອຍເດ້. ປ້າເພິ່ນເອົາໃຫ້ເນາະ 15 ປີ ແມ່ນ ໂຢເນາະ. ປ້າຕາມັກນຸ່ງເສື້ອມີຄໍໄດ໋ພີ່ນ້ອງເນາະ. ມາຈັບໃຫ້ແດ່ ມັກນຸ່ງເສື້ອມີຄໍ ແລ້ວກໍມັກນຸ່ງໂສ້ງຂາໃຫຍ່ໆ. ມັນແບບວ່າຍາມມັນຍ່າງ ຍາມນັ່ງ ຍາມຫຍັງກໍແບບບໍ່ຕ້ອງແບບ ມັນຈັກໄປໃດນະ ງ່າຍໆດີນະ. ຖ້າເຮົານຸ່ງເສື້ອເຊີດ ເສື້ອຫຍັງທຳມະດາ ແບບເສື້ອຮັດຫຸ່ນຮັດຫຍັງ ໂສ້ງແລບໆແດ່ເຂົ້າໄປ ກໍເບິ່ງກໍຈະຄືໂຕນ້ອຍໂຕຢອງຢູ່ໄດ໋ພີ່ນ້ອງເນາະ. ກໍຍິ່ງລວມລຽມຊິແຮງເຕ້ຍເຂົ້າໄປໃຫຍ່ບາດນີ້. ເອົ້າ ບໍ່ເປັນຫຍັງດອກ ເຮົາໄດ້ເມຍລະ ສາວໄລ່ແຕກໂຄບຢູ່ ໄລ່ໜີ. ພີ່ນ້ອງເນາະ ເປີດພາບມາກະຢູ່ປ້ຳນ້ຳມັນ ປຕທ ຢູ່ທ່າແຂກເດີພີ່ນ້ອງເດີ. ຄືບ່າວຕ້າເວົ້າໃນຄລິບຢູ່ບ້ານນ້ອງນ້ອຍມື້ວານນີ້ແຫຼະພີ່ນ້ອງເອີຍເນາະ ວ່າມື້ນີ້ນະຢ້ານບໍ່ໄດ້ຂຶ້ນໄປຫານ້ອງນ້ອຍ ເພາະວ່າມີພາລະກິດເນາະ ມາຮັບທາງແມ່ຮັກເນາະ ທາງແມ່ຮັກນ້ອງໂອນີ້ແຫຼະພີ່ນ້ອງເອີຍ. ເພາະວ່າມື້ໄປຊື້ລົດນັ້ນ ເພາະວ່ານ້ອງໂອກັບນ້ອງແຕວ່າເປັນແມ່ຮັກນ້ອງໂອນະ ແລະ ຫຼັງຈາກຊື້ລົດໃຫ້ແລ້ວພີ່ນ້ອງເນາະ ຫຼັງຈາກຊື້ລົດໃຫ້ແລ້ວ ແລ້ວກະເພິ່ນຢາກມາລາວພີ່ນ້ອງເນາະ ເພິ່ນຢາກມາເຄຍເລື່ອງວຽກເລື່ອງງານ ເຄຍເລື່ອງແບບໃດບ່າວຕ້າກໍບໍ່ຮູ້ແຫຼະພີ່ນ້ອງເນາະ. ທີ່ແນ່ໆນີ້ກໍເລື່ອງລົດຈັກນີ້ແຫຼະພີ່ນ້ອງເນາະ ເພິ່ນມານະ ເລື່ອງລົດຈຸມລົດຈັກ ແລ້ວກໍເພິ່ນກໍເຄີຍມາແລ້ວເທື່ອໜຶ່ງພີ່ນ້ອງເນາະ ມາຢ້ຽມມາຢາມນຳເຂົານ້ອງແຕນະ ເພາະວ່າເປັນແມ່ຮັກແມ່ຫຍັງກັນ. ສ່ວນໂຕບ່າວຕ້າເອງ ບ່າວຕ້າກໍບໍ່ໄດ້ສະໜິດກັບເພິ່ນດອກພີ່ນ້ອງເນາະ ກໍບໍ່ໄດ້ສະໜິດບໍ່ໄດ້ຫຍັງກັບເພິ່ນດອກ ກໍເຄີຍເປັນສະພານບຸນໃຫ້ເພິ່ນຕັ້ງແຕ່ຄາວເຮືອນນ້ອງພາມີພຸ້ນ ແລ້ວກໍນ້ອງແຕຫາພາໄປຊື້ລົດມື້ນັ້ນແຫຼະເນາະ ແມ່ເພິ່ນໃສ່ນ້ຳມັນໃຫ້ ແຕ່ວ່າແມ່ເພິ່ນກໍ ມື້ນີ້ກໍເພິ່ນຂ້າມມາແຫຼະ ເພິ່ນບໍ່ມີແບບຄົນມາຮັບເພິ່ນ ເພິ່ນວ່າເນາະ. ແລ້ວກໍພໍດີວ່າມື້ນັ້ນເພິ່ນກໍໄດ້ຕິດຕໍ່ຫາບ່າວຕ້າຢູ່ແລ້ວຊີ້ນະ ນີ້ເພິ່ນກໍໄດ້ຖາມບ່າວຕ້າວ່າ ສະດວກມາຮັບແມ່ຢູ່ບໍ່ເນາະ ແມ່ຊິໃຫ້ຄ່ານ້ຳມັນຊີ້ນະ. ບ່າວຕ້າກໍວ່າງຢູ່ແມ່ເອີຍວ່າເນາະ ກໍເລີຍເນາະມາຮັບເພິ່ນ ຈັກເພິ່ນຊິເຮັດຈັ່ງໃດໄປທາງໃດແດ່ ກໍຖ້າລໍລຸ້ນລໍຊົມເບິ່ງເດີພີ່ນ້ອງເດີເນາະ. ເພາະວ່າບ່າວຕ້າກໍນີ້ແຫຼະ ເປີດຄລິບເປີດພາບ ມາແຈ້ງພີ່ແຈ້ງນ້ອງກ່ອນວ່າມື້ນີ້ບໍ່ໄດ້ຂຶ້ນໄປຫານ້ອງນ້ອຍເພິ່ນເນາະ ໄດ້ມາທາງນີ້ພີ່ນ້ອງເອີຍ. ແມ່ເພິ່ນຢູ່ທາງຝັ່ງໄທນີ້ແຫຼະເນາະ ແມ່ເພິ່ນກໍໄດ້. ເອົາ ມີແຕ່ວ່າຈັ່ງໃດກໍຂໍກາບທັກທາຍສະບາຍດີເດີພີ່ນ້ອງເດີເນາະ FC ກັນເບິດສູ່ຜູ້ສູ່ຄົນ ບໍ່ວ່າຢູ່ທາງຝັ່ງລາວຝັ່ງໄທ ຫຼືວ່າທາງຕ່າງປະເທດນຳ ກໍຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຕ້າບ້ານເຮົາຄືເກົ່າພີ່ນ້ອງເອີຍ. ອັນນີ້ກໍມາກັນສາມຄົນ ມາກັບນ້ອງນິວກັບເມຍພີ່ນ້ອງເນາະ. ບ່າວຫວຽດກໍວ່າໄປດົງອີກແລ້ວ ບ່າວຈິດບ່າວແສນກໍບໍ່ສະດວກມາປານໃດ ເພາະວ່າເພິ່ນຍັງມີວຽກຮັບຜິດຊອບຂອງເພິ່ນຢູ່ນີ້ນະ. ຖ້າວ່າຈັ່ງໃດເນາະ ເບິ່ງ ວ່າແມ່ເພິ່ນຊິນອນຢູ່ໃສ ພັກຢູ່ໃສແຫຼະ ແຕ່ວ່ານີ້ກໍຊິພາເພິ່ນໄປພັກໄປຊົມເຊໂນພຸ້ນແຫຼະພີ່ນ້ອງເອີຍ. ວ່າບ່າວຕ້າກໍບໍ່ຄ່ອຍລຶ້ງນະ ແຕ່ວ່າແຖວພັກແຖວບ້ານດົງໝໍເມືອງແງວ ເຮືອນພອກເຮືອນພັກ ບ່າວຕ້າກໍບໍ່ຄ່ອຍຮູ້ຈັກເນາະ ແຕ່ແຖວເຊໂນພຸ້ນກໍພໍຮູ້ຈັກຢູ່. ເມື່ອວານນີ້ກໍໄປຮັບທາງພະອາຈານ ເພິ່ນມາແຕ່ໄທພີ່ນ້ອງເອີຍ ເມື່ອວານນີ້ກໍໄດ້ ເພິ່ນກໍເຕີມຄ່ານ້ຳມັນໃຫ້ 300 ບາດພີ່ນ້ອງເນາະ. ກໍຈັ່ງໃດກໍຂໍຂອບອົກຂອບໃຈເພິ່ນຫຼາຍໆພີ່ນ້ອງເນາະ. ໄດ້ໄປຮັບໄປສົ່ງທາງຄູບາອາຈານ ກໍດີອົກດີໃຈແຫຼະ ທາງບ່າວຕ້າເອງກໍໄດ້ພີ່ນ້ອງເນາະ. ໄປ ມີແຕ່ວ່າຈັ່ງຊັ້ນ ເຮົາກໍພຸ້ນແຫຼະ ຊິມຸ່ງໜ້າເຂົ້າໄປໃນຕົວເມືອງທ່າແຂກພຸ້ນແຫຼະ ໄປຄິວລົດພີ່ນ້ອງເນາະ ຫຼືວ່າຢາກກິນເຂົ້າກິນນ້ຳໃດກໍພຸ້ນແຫຼະ ໄປຫາຊື້ກິນທາງໜ້າພີ່ນ້ອງເອີຍ. ຕອນນີ້ກໍຈັກໂມງແລ້ວສາວເມ? 10 ໂມງເຄິ່ງ. ໄປສະໄປເຮົາເນາະ. ພີ່ນ້ອງເອີຍ ຕະກີ້ທາງນ້ອງນິວເພິ່ນວ່າເປັນພູໃດພີ່ນ້ອງເນາະ ອັນນີ້ນະ. ແມ່ນ. ເປັນພູແລ້ວກໍມີໂຂດຫີນບໍ່? ບໍ່. ບໍ່ມີບໍ່? ເປັນພູ. ເອີ. ເພິ່ນຊິຈຳໄດ້ໄໝ? ເນາະ ເພາະວ່າບ່າວຕ້າກໍບໍ່ເຄີຍເຫັນຕົວຈິງແມ່ເພິ່ນຈັກເທື່ອພີ່ນ້ອງເນາະ. ເຄີຍເຫັນແຕ່ໃນຮູບຫັ້ນນະ ຄືວ່າຍັງໜຸ່ມຢູ່ໄດ໋ແຫຼະພີ່ນ້ອງເອີຍ. ແຕ່ວ່າເພິ່ນເວົ້າວ່າອາຍຸປະມານ 50 ປາຍນີ້ແຫຼະພີ່ນ້ອງເນາະ. ແຕ່ວ່າຂໍເອີ້ນແມ່ນຳນ້ອງໂອນະ ເພາະວ່າບ່າວໂອເອີ້ນແມ່ ແມ່ມື້ນັ້ນຫັ້ນນະ ກໍເລີຍແມ່ ແມ່ນຳເພິ່ນຊະ. ແລະຖ້າເບິ່ງຕົວຈິງເພິ່ນພີ່ນ້ອງເອີຍເນາະ ວ່າຈັ່ງໃດ ວ່າເພິ່ນວ່າເພິ່ນຢາກມາຫາເຂົານ້ອງແຕ່ວ່າຊັ້ນເນາະ ມາຮັບແມ່ໄດ້ບໍ່? ຊິໃຫ້ຄ່ານ້ຳມັນດອກວ່າຊັ້ນເນາະ. ເອີ ກະບວກກັບ ກໍບໍ່ໄດ້ມີທາງໄປທາງໃດແດ່ພີ່ນ້ອງເນາະ ກໍມີແຕ່ລະມື້ກໍຂຶ້ນເຮືອນນ້ອງນ້ອຍຫັ້ນແຫຼະ ຄືວ່າຮູ້ແຫຼະພີ່ນ້ອງເອີຍ. ເອີ ອັນນັ້ນລະວ່າເຮີ້ຍ ແນມໄປເຫັນແລ້ວລະວ່າດອກໄຟທາງ ເອີ ອັນນັ້ນບໍ່ ຮອດແລ້ວບໍ່? ຕາແຂກນະ. ເອົາກໍຕາແຂກເລີຍ. ເອີ ບັດນີ້ໃສບ່ອນຄິວລົດນະ? ຄິວລົດເມບໍ່? ກໍນີ້ແຫຼະ ຢູ່ທາງໜ້ານີ້. ທາງໜ້ານີ້ບໍ່? ເຮົາບໍ່ໄດ້ຈັກຈຸດນະ. ໄປນີ້ເລີຍ ຢ້ຽວນີ້. ຄິວລົດເມມາວຽງມາຫຍັງນີ້ແຫຼະວະ. ເອີ ເອີ ໄປ ດຽວຊິບອກ. ເອີ ໄປຈອດຖ້າຫັ້ນແຫຼະ ເພິ່ນວ່າລົງໃສຈັ່ງເຊີນໄປຕໍ່ຊີ້ນະ. ໄປຖ້າແຖວນັ້ນແຫຼະ ເພາະວ່າເພິ່ນນັ່ງລົດມາຄິວວ່າຊັ້ນເນາະ ມັນກໍຄ້າຍໆຄືເຊໂນນີ້ແຫຼະ. ໃຊ່ແລ້ວ ໃຊ່ແລ້ວນີ້. ເພິ່ນວ່າກຳລັງນັ່ງລົດມາວ່າຊັ້ນ. ຈ້ຳບັດຖາມມາແລ້ວບໍ່? ເບິ່ງກ່ອນເດີ ເບິ່ງແຊັດເພິ່ນອີກກ່ອນ. ມາໃນນີ້ເນາະ ເອີ ນັ່ງ ເອີ ອ່ານດູນີ້. ບໍ່ເຂົ້າໃນເມືອງ. ຕິ ແມ່ນໆ. ເອີ. ມາເລ່ນທີ່ລຳລໍແລ້ວ ທີ່ຂ້າມມາຝັ່ງລາວແລ້ວ. ເອີ. ເດີນທາງ. ໂອ້. ອັນ ລາວຊິມາຄິວບໍ່ ຫຼືວ່າຖ້າຢູ່ດ່ານແຫຼະ? ເອີ ພິມໄປເດີຫັ້ນ ພິມໄປເດີ. ອັນນີ້ວ່າໄປດ່ານ ເຮົາກໍແລ່ນໄປດ່ານເລີຍ ຈົນສະບາຍ. ເອີ. ດ່ານ ຕມ. ໂທເອົາໂລດກໍໄດ້ ຍັງໄວ ຕຶບຕັບໂລດໄດ້ ໂທໂລດໄດ້ເນາະ. ເພິ່ນມີຊິມລາວຢູ່ບໍ່ລະ? ວ້າ ເພິ່ນໜ້າຈະຕຽມພ້ອມຢູ່ຈັກ ຄືເຫັນລົດມື້ກີ້ນີ້ ໄປແລ້ວ ໄດ້ມາປານນີ້ແຫຼະ ຄືວ່າສາມສີ່ເລນພຸ້ນ ໂອເຄ. ຄັບ ແມ່ ໄປ ຕອນນີ້ແມ່ຢູ່ໃສເນາະ? ຢູ່ໜ້າດ່ານບໍ່ຄັບ? ໃຊ່ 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 ນັ່ງລົດ. ອໍ ຄັບ ຄັບ ຄັບແມ່ ຄັບແມ່ ໜ້າດ່ານ ຈັກບໍ່ລະບັດນີ້ ຈັກບໍ່ດ່ານບັດນີ້? ພຸ້ນແຫຼະ ກາຍເຂົ້າໄປພຸ້ນແຫຼະ. ເອີ. ໂອ້ຍ ໄປເນາະ ນ້ອງນິວໄດ້ພາໄປ ນີ້ແຫຼະ ຈັ່ງຊວນນ້ອງນິວມາ. ນີ້ເຊັນອອກນອກທີ່ຕອນບໍ່ແຊນພາໃຫ້ຊິລິພາຟ້ອງນະ ຫົວຈັກ. ເຮົາມາແຕ່ແຖວກາແອດແຫຼະ ຈິງໆ ເຮົາລັດໄປເສັ້ນທາງໃໝ່ແລ້ວກໍໄດ້ ຊິລິພາຟ້ອງລົງມາເສັ້ນຫຼັກນີ້. ເອີ ໄປເກັບຂອງຢູ່ນີ້. ເວົ້າງ່າຍໆ ອັນນີ້ມັນເພິ່ນຕັດໃໝ່ເປັນຫົນທາງລັດໄດ້ເສັ້ນນີ້. ເອີ. ອັນນີ້ກໍລັດໄດ້ຄືກັນ. ເສັ້ນແທບ ບໍ່ ໂຕເສັ້ນລົງໄປ. ແລ້ວໂລດບໍ່ຕາ. ເພາະວ່າເຮົາຕະກີ້ນີ້ທ່ຽວທາງນີ້ດຸເຮົານະ. ເອີ. ພາແມ່ມາວຽງບໍ່ ທາງນີ້ມາ. ເອີໆ. ຕະກີ້ນະກໍແມ່ມີວຽກຢູ່ວຽງເດ້ ໄປທິດໜຶ່ງສອງເທື່ອກໍມີ. ເອີ. ເດືອນໜຶ່ງສາມສີ່ເທື່ອກໍມີນະ. ຂັບລົດໃຫ້ເພິ່ນ. ເອີ. ໄປກັບເອື້ອຍບາງເທື່ອ. ດ່ານທ່າແຂກ ພີ່ນ້ອງເອີຍເນາະ ໄປ ໄປ ນະ ແທ້ຈິງອ້າຍກໍເຄີຍມາໄດ໋ ດ່ານທ່າແຂກ. ແຕ່ວ່າອ້າຍບໍ່ຈື່ ເພາະວ່າຂີ່ລົດສາຍທາງມານະ. ໂດຍ. ອ້າຍເຄີຍມາຢູ່. ຈຳໄດ້ ດ່ານທ່າແຂກນີ້ກໍວົງວຽນແລ້ວຫວາ? ເອີ ກໍຊິມີວົງວຽນແລ້ວຫວາບໍ່? ເພາະວ່າເຮົາບໍ່ເຄີຍເຂົ້າເດ້ ຮູ້ແຕ່ວ່າອ້າຍຕຽງຊີ້ໃຫ້ເບິ່ງວ່າດ່ານຫວາ. ໄກເຕີບເດ້ ຍັງໄກເຕີບ. ດ່ານທ່າແຂກ ໂອ້ ຊິງໂລດແລ້ວຊັ້ນ. ເອີ ໄກຢູ່ໃດ໋. ເອີຍ ດ່ານໃຫຍ່ ອັນຂົວນະເນາະ. ເອີ ອູ້ ແຍກ ໂອ້ ນີ້ ບໍ່ໄດ້ ບ່ອນເຂົາຂາຍຂະໜົມປ້ານີ້ໄດ໋. ເອີ ເຫັນນະ. ໄປລະພີ່ນ້ອງເອີຍ. ນີ້ຄິວລົດເມ. ເອີ ບໍ່ ເພິ່ນວ່າເພິ່ນຢູ່ຂົວ. ເອີ ອັນນີ້ຄິວລົດເມ. ເອີ ເພິ່ນວ່າເພິ່ນຢູ່ຂົວ ຢ່າເດ້ ໄປຂົວແລ້ວ. ເອີ ໄປ ໄປ ຈະນ້ອງນິວໄດ້ແລ້ວ. ໄປ ໄປ. ໂອ້ ງາມດີເນາະ. ເວົ້າຂໍອະນຸຍາດເດີພີ່ນ້ອງ ຈະຄືວັດເນາະ. ຄືວັດ ເອົາ ປະເພນີລາວເຮົາເດ້. ເອີ ຊົງລາວ. ແນວນີ້ແຫຼະ ບ່ອນນັ້ນວ່າເຂົາເຈົ້າໄປຖ່າຍນຸ່ງສິ້ນນຸ່ງຫຍັງໃໝ່ໆ ນິວນັ້ນນະ. ແມ່ນເລີຍ. ຢູ່ວຽງນະ ຈັກເພິ່ນເອີ້ນຫໍພິພິທະພັນລາວບໍ່? ຫໍພິພິທະພັນ ເພິ່ນນຳໃຊ້ຍຸກໂບລານເດ້. ຫໍພິພິທະພັນລາຍລາວ. ລາຍລາວ ລາຍໄທຄືກັນ. ອ່ອນຊ້ອຍຄືກັນເລີຍພີ່ນ້ອງເອີຍເນາະ. ປຽບສະເໝືອນວ່າ ເວົ້າງ່າຍກໍຄືແບບສອງພີ່ນ້ອງເກີດມາຄຽງຂ້າງກັນນີ້ນະເນາະ. ໂດຍ. ຄືແບບວ່າຝາແຝດ. ຊ່ອງໃດວະ? ຊ່ອງນີ້ລະບໍ່? ຊື່ຢູ່ແລ້ວ ຮັບຄົນ. ຊ່ອງພີບໍ່ເຮົາ? ແມ່ນ. ເອີ ຊ່ອງພີ. ອັນນີ້ຂ້າມໄທນີ້ ລົດສິນຄ້າ. ຊ່ອງພີ ແຕ່ວ່າດ່ານຕົວນີ້ຊິບໍ່ໃຫຍ່ເທົ່າດ່ານສະຫວັນ. ເປັນຄັ້ງທີສອງ ຕັ້ງແຕ່ໃຫຍ່ມາພີ່ນ້ອງ ໄດ້ມາດ່ານນີ້. ບໍ່? ແມ່ນ. ແຕ່ວ່າຂໍອະນຸຍາດເດີພີ່ນ້ອງເດີ ເຮົາຖ່າຍຄລິບບໍ່ໄດ້ພີ່ນ້ອງເອີຍ. ແມ່ນ ໆ ດຽວຈັກໜ້ອຍກໍຊິໄດ້ໂຈະແຫຼະ ລົງລົດກໍຊິໄດ້ໂຈະໄວ້ກ່ອນເນາະພີ່ນ້ອງເນາະ. ໂດຍ ໂດຍ ວ່າມັນສະຖານີເພິ່ນເນາະ. ໂດຍ ນີ້ຍັງແມ່ນຍັງ ແມ່ນຍັງ ແມ່ນບໍ່? ໂອ້ ໜ້າເພິ່ນບໍ່ໄດ້ນີ້. ເບິ່ງ ດຽວຊິເອົາແທບລົດແທບໆເຂົ້າໄປໂທຫາ. ຄົນບໍ່ຫຼາຍນະດ່ານນີ້ເນາະ. ຄືກວກບາບໆຄັກແທ້. ໂອ້ ໄປຄ້າຄວັກຄັກປານນີ້ ບໍ່ແວ່ບໍ່ໄດ້ແລ້ວວ່າ. ເອົາເບິ່ງດູຊັ້ນວ່າ. ແມ່ຊີມເບິ່ງບໍ່ຄັບ? ເອີ ແມ່ມີແຕ່ເງິນໄທ ເຂົາເອົາໄໝ? ເອົາ ເອົາ ຮັບໝົດ ຮັບໝົດ ຮັບໝົດຄັບ. ຂະໜົມປາດແບບໄຫນນີ້ເຫຼີ? ຄັບ ຄັບ. ກິນໄດ້ເປົ່າ? ນີ້ກິນໄດ້ເປົ່າ? ກິນ ກິນເລີຍ ເພາະວ່າ ຂໍອະນຸຍາດຖ່າຍຄລິບແດ່ເດີ ໂປຣໂມດຮ້ານແດ່ຈັກບາດ. ໄປຖາມດູ. ຄັບ ຄັບ ຄັບ. ຈັກມັດ? ຫົກມັດ. ໂດຍ ເດ້ແມ່ເພິ່ນຢາກຮູ້ລະ. ເອີ ເທົ່າໃດ? ຖ້າເປັນກ້ອນໃຫຍ່ກໍຈະ ອັນນີ້ເດ້ຈ້ະ ຫົກມັດ 50,000 ຄັບແມ່. ຄັບ 150,000 ອັນນີ້ 150,000 ຖ້າເປັນເງິນບາດຈັກເທົ່າໃດເນາະ? ຖ້າເປັນເງິນບາດເທົ່າໃດເນາະວະ? ຖ້າເປັນເງິນບາດບໍ່? ໂດຍ ມັນຕ້ອງຄິດຢູ່ໃນໂທລະສັບ. 150,000 670 ພໍດີຖືກ 225 ບາດນະ. 225 ບາດ. ໂອ້. 5 ບາດ. ອັນນີ້ພໍໄໝ? 200 ກັບ ນີ້ໆ ພໍ. ເຈົ້າກະທອນມາໃຫ້ຂ້ອຍ ອັນນີ້ ບາດນີ້ 50 ເດ້ ນີ້ 250 ບາດເດ້. ເບິ່ງ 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 ເບິ່ງເດີ 150 ບາດ ເອົາ ເອີ 250 ບາດ ຄູນ 670 120,000 167,000 ເຈົ້າກໍທອນໃຫ້ຂ້ອຍ 17,000. ໂອເຄ thank you. ເອີ ເອົາເງິນດາວນີ້ລະ. ເອີ ເອີ ເອົາເງິນນີ້ ເອົາໄປນີ້ ມາທອນໃຫ້ ໜັງ ເອົາຖົງນີ້ລະ. ເອີ ເອີ ຖົງນັ້ນຫຼາຍ ໆ ເຂົາກໍໃສ່ຄືກັນຕິ. ເບິ່ງ ແມ່ຊີມບໍ່ແມ່? ກໍຢາກຊີມ. ເອີ ຊີມ. ຄັບ ສະຫວັດດີຄັບແມ່. ອັນນີ້ເຫຼີ? ຂະໜົມ ຄັບແມ່ ລອງແກະຊີມເບິ່ງ. ມັນຊິເປັນກີບຢູ່ຂ້າງໃນເລັກ ໆ. ແຊບ ຫອມໆ. ຫອມໃບຕອງ. ເອີ 64 54 ມັດ 54 ກ້ອນ 54 ກ້ອນ ມັດລະ 10 ພັນ 30 ເອົາແມ່ເງິນທອນ ໂດຍ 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 ໄວ້ຫຼັງໄດ້ບໍ່? ຢາກຊີມກໍແກະເອົາເລີຍແຫຼະ ໃຄຢາກກິນກໍເອົາເລີຍ ນ້ຳກໍມີແລ້ວໄມ່ໃຊ່ເຫລອ? ມີ ມີຄັບ ເອົາໄວ້ໄປຝາກຄົນທາງບ້ານ ໄປມາທ່າແຂກແລ້ວກໍຕ້ອງຊື້ຂອງຝາກ ຕ້ອງຊື້ຂອງຝາກ ເດນິວເອົາອັນຖົງຢາງອັນນັ້ນໃຫ້ແມ່ໃສ່ ພາແມ່ເພິ່ນແວະກິນເຂົ້າກ່ອນ. ນີ້ເດ້ ມັນກະອາຫານຕາມສັ່ງທົ່ວໄປນີ້ແຫຼະ ຢາກອີ່ຫຍັງແບບໃດ ໃນຫ້ອງນັ້ນໄມ່ ມີ ໂອ້ ແມ່ ອັນຫ້ອງນ້ຳທາງນັ້ນເດີ ແມ່ ຫ້ອງນີ້ນັ່ງໄດ້ບໍ່ວະ? ຮະ? ໃນຫ້ອງນີ້ໄງ ເອົານ້ຳໄປເບິກຟາງ ຖາມນະ ມີຫ້ອງນ້ຳບໍ່? ອໍ ໂດຍ ໂດຍ ອັນຖ້າວ່າແມ່ຢາກເຂົ້າຫ້ອງນ້ຳຫ້ອງຫຍັງກໍທາງນັ້ນເດີແມ່. ອໍ ໂດຍ ໂດຍ ນີ້ບໍ່? ນີ້ບໍ່? ໂອ້ຍ ຕົວເອງຫຍຸ້ງຍາກກັບຕົວເອງ ສູ້ໆ ສູ້ໆ ພີ່ນ້ອງເນາະ ໃຫ້ແມ່ເພິ່ນສັ່ງກັບເຂົ້າກ່ອນ. ມາຊີມເບິ່ງດູ ມາຊີມເບິ່ງດູເນາະ ຂອງຝາກຈາກທ່າແຂກ ແຕ່ບໍ່ທັນຮອດ ຊີມກ່ອນ ຊີມກ່ອນແລ້ວ ແມ່ເພິ່ນຍັງໄປອັນນັ້ນ ພີ່ນ້ອງເນາະ ໄປກິນກາເຟ. ເບິ່ງ ຂໍຊີມກ່ອນ ພີ່ນ້ອງເອີຍ. ຂະໜົມປາງ ເອົາໄວ້ລ້າງລົດມາຕາກແດດ ໂອ້ໂຫ ພີ່ນ້ອງເນາະ ໃບຕອງນີ້ບໍ່ຢາກໃຫ້ເວົ້າເລີຍ. ໂອ້ຍ ອັນນີ້ບໍ່ໄດ້ບູລີເດີ ແນວມັນ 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 ບໍ່ໄດ້ບູລີເດີ ມັນເປັນການຫອມ ເປັນໄງ ທີ່ຕ້ອງໃສ່ ໄມ່ເອົາແລ້ວເດີ ແຕ່ໄວ້ມັນກິນຍາກ ກິນຍາກມາກເລີຍ. ໂອ້ ດຽວໄວ້ກິນຂ້າວກ່ອນ ກິນອັນນີ້ກ່ອນ ຄ່ອຍກິນທີຫຼັງ. ຂໍອະນຸຍາດເດີແມ່ເດີ. ຈ້າ ເອົາເລີຍ ເອົາເລີຍ ຊື້ກິນນັ້ນແຫຼະ. ຊີມ ຊີມ ຊີມວ່າ ກໍແມ່ນຄວາມແມ່ເພິ່ນໄດ້ກິນຍາກຢູ່ ຕິດເວີຍ ມັນຕິດດຽວນີ້ເນາະ ແຕ່ກີ້ບໍ່ໄດ້ຕິດເນາະເອື້ອຍ ຫຼືວ່າຕ້ອງແຊ່ຕູ້ເຢັນບໍ່? ມັນແມ່ນ ຖ້າມັນເຢັນນະ ມັນຈະບໍ່ ໄມ່ ມັນຈະບໍ່ໜຽວ ຕ້ອງມີນ້ຳມັນ ຕົ້ນຫອມຕ້ອງໃສ່ນ້ຳມັນ ໃຊ່ ໃຊ່ ມັນຍັງຮ້ອນໆ ມັນຍັງຕິດຢູ່ ມັນຍັງໃໝ່. ແຕ່ວ່າຫອມໆເນາະ. ໂດຍ ໃຊ່ ແຕ່ອະລ່ອຍຢູ່ ແຕ່ມັນກິນຍາກ. ໃຊ່ ມັນຫອມໃບຕອງນະແມ່. ເຕັມປາກ. ເອົາບໍ່ນ້ອງນິວ ລອງບໍ່? ບໍ່ ຄຳດຽວເລີຍ. ມັນໜຽວ. ຮອດເຊໂນແລ້ວເດີ ບາດນີ້ພີ່ນ້ອງເນາະ ໜ້າເຊເວັ່ນ ຄິວລົດເຊໂນ ພີ່ນ້ອງເນາະ. ແຕ່ວ່າແມ່ເພິ່ນກໍພຸ້ນລະ ບາດນີ້ໄປວຽກໄປທຸລະເພິ່ນເນາະ ໄປທາງບ້ານດົງມະແງວ ໄປທາງບ້ານເຂົານ້ອງແຕພຸ້ນແຫຼະ ພີ່ນ້ອງເອີຍ. ເຮັດຫຍັງບາດນີ້ ທາງນັ້ນກໍໄດ້ໂກ້ໂກ້ຢູ່ເນາະ ບໍ່ແລ້ວບໍ່ທົ່ວຢູ່ບໍ່? ແບ່ງຂະໜົມປານ ແບ່ງຂະໜົມປານ. ພໍ່ໄອລີ ນ້ອງລິກຄົນສວຍ. ອ່ະເນາະ ກະມາສົ່ງແມ່ເພິ່ນຢູ່ນີ້ພີ່ນ້ອງເນາະ ເພາະວ່າແມ່ເພິ່ນວ່າ ຂໍພຽງແຕ່ມາໄປຮັບເອົາເພິ່ນນະພີ່ນ້ອງ ເພາະວ່າເພິ່ນບໍ່ມີຜູ້ໄປຮັບຈາກດ່ານນັ້ນມາລົງເຊໂນເນາະ. ບ່າວຕ້າກະອາສາໄປຮັບແມ່ເພິ່ນພີ່ນ້ອງເອີຍເນາະ ຢູ່ດ່ານທ່າແຂກຫັ້ນແຫຼະພີ່ນ້ອງເນາະ ຢູ່ດ່ານທ່າແຂກນະ. ເພິ່ນມາຮອດນີ້ແລ້ວ ເພິ່ນກໍມີຄົນຂອງເພິ່ນພາໄປຫັ້ນນະ ເພິ່ນມີຄົນຂອງເພິ່ນພາໄປລະ ເບິດໜ້າທີ່ຂອງບ່າວຕ້າເລີຍເດີ ບາດນີ້ເດີພີ່ນ້ອງເດີເນາະ. ມາໄປຮັບແມ່ເພິ່ນ. ເອົ້າ ສະບາຍດີເດີເນາະ ໂດຍ ໂດຍ. ສະບາຍດີເດີ ເປີດ ແມ່ ມາ ລ້ຽງກາແຟດີກວ່າ. ເອົາແມ່ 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 ອອກມາໄດ້ຮ້ານກາແຟອີກ. ໄດ້ ເຫັນເບິດ ເຫັນເບິດ. ມານັ່ງພີ້ກໍໄດ້ ມານັ່ງ. ໂອເຄ ໂອເຄ ໄດ້ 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 ເພາະວ່າເຫັນເບິດທຸກຄົນແລ້ວນີ້ ຄັກເລີຍ. ເຫັນບໍ່? ເຫັນ ເຫັນ ພໍດີແລ້ວເນາະ. ບໍ່ ເຫັນ ເຫັນ ຄັກແລ້ວ ຄັກແລ້ວ. ອ້າວ ຄືນີ້ແຫຼະ ເປັນພ້ອມກັນມື້ວານນີ້ເທົ່າໃດ? ມັນຍັງເປັນອີກເດ້. ຊ່ວຍຊ້ຳຊ່ວຍຊອດ. ດີແລ້ວພີ່ນ້ອງເນາະ ເຫັນທັງອ້າຍເພິ່ນນັ່ງໄຫ້ປືດຢູ່. ໂອ້ ລົດໃຈດິວນຳເດ້. ໄຫ້ນຳແມ່ ໄຫ້ ເປັນກຳລັງໃຈໃຫ້ເດ້. ເອົາ ໄຫ້ ເນາະ ເນາະ ໄຫ້ຄູ່ງ່ອຍຄູ່ງາງຢູ່ ໄຫ້ດິວ. ເອົາ ຍັງເວົ້າຢູ່ ເຫັນບໍ່? ມື້ວານນີ້ຊ່ອງປິວ ຈັ່ງໄດ້ປັບມາ ຈັບມາໂທລະສັບ ການອີກເລີຍ ຂຶ້ນພ້ອມກັນໂລດໄດ໋ ບໍ່ໄດ້ເຄີຍເປັນຈັກເທື່ອໄດ໋. ຫາກະຊິເຫັນເຄື່ອງນີ້ແຫຼະ. ໂອ້ຍ ສາຍບາດເພິ່ນຊິເປັນ ຄືຂອງເຮົານັ້ນເລື່ອງນະມີຜົນອີ່ຫຼີໄດ໋ ເວົ້າຕຽງເບິ່ງ ບໍ່ໄດ້ເຄີຍຜິດຫຍັງຈັກທີເລີຍ. ຄັນຊ່ອງລັດຕະກີ້ນະແມ່ນຫຼາຍເທື່ອ. ແມ່ນບໍ່ ຫອມແກ້ມ? ບໍ່ກ່ຽວດອກ. ຜູ້ໃຫຍ່ຢູ່ຕິ? ໃຫຍ່ເລີຍຕິ? ຕອນນ້ອງໆຫອມແກ້ມກັນ ຫຍອກກັນມື້ນັ້ນບໍ່ ບໍ່ກ່ຽວດອກ ບໍ່ກ່ຽວ. ຫຼືວ່າຕ້ອງໄປແຖໜວດອອກບໍ່ນ້ອຍເນາະ? ແຖໜວດອອກບໍ່? ບໍ່ໂຫຼດນະລູກພີ່ໄປ. ບໍ່ ແຮງຕຸ້ຍແລ້ວ ເຫັນຫົວໂຫຼດບາດນີ້ເວົ້າ ນີ້ກໍຍັງບໍ່ແຮງ. ບໍ່ ອ້າຍ ບາງເຈົ້າກໍເຮັດຄືບ່າວແມັກ ແບບແຕ່ງຕົວຄືບ່າວແມັກ ຕ້ອງໃສ່ແບບ ເວລາຖ່າຍຄລິບກໍຕ້ອງໃຫ້ເປັນສະໄຕເລີຍນະ ແບບປ່ຽນໂສມເລີຍນະ. ແຕ່ງວັນໃຫຍ່. ມັນມີໃນກົດຢູທູບເນາະ ມັນຈະໄປໜ້າເນາະ. ດຽວຊິໃຫ້ເບິ່ງ ມັນບອກວ່າແບບເກົ່ານະ ແບບດຽວກັບເຂົາບໍ່ຈິດນະຕິບໍ? ສະໄຕດຽວກັນນະ. 20,000 ປາຍເນາະ ຜູ້ຕິດຕາມ. ແມ່ນ 23,000. ໂອ້ ມາເປັນອັນນີ້ແລ້ວບໍ່? ແມ່ນ. ອໍ ແມ່ນໄດ້ຢູ່ບໍ່ໃນເພງນີ້ກະ ຈັງຫວະ ເນາະ ແຮງ ນີ້ໆ ຫົວຂໍ້ມັນບອກໂລດນີ້ນະ ນີ້ຕົວແດງໆນີ້ ອ່ານເບິ່ງ. ສົ່ງເສີມໃຫ້ຜູ້ເຍົາໄດ້ຮັບຄວາມສົນໃຈທີ່ໄມ່ເພິ່ງປະສົງ. ທີ່ໄມ່ເພິ່ງປະສົງ. ກັບຜູ້ເຍົາກໍຄືເດັກນ້ອຍແລ້ວ. ແມ່ນ. ຮຽບຮ້ອຍ ເດັກນ້ອຍຫ້າມຖ່າຍ ຈົນຖ່າຍຫຍອກກັບລູກນັ້ນຈົນບໍ່ຕັດລົງວະ. ຮ້ອງກວກກວກຢູ່ນັ້ນວ່າ. ຜູ້ເຍົາ ເດັກນ້ອຍ ເດັກນ້ອຍ. ວ່າຜູ້ເຖົ້າເດ້ຊັ້ນ. ຜູ້ເຍົາ ໂອ້ ຜູ້ເຖົ້າກໍອາວຸໂສ ເນາະ. ຜູ້ເຍົານີ້ຫຍໍ້ມາຈາກ ຜູ້ເຍົານີ້ຄືຫຍັງ? ເພິ່ນອະທິບາຍບອກແລ້ວ ຜູ້ເຍົານີ້ຄືເດັກອາຍຸບໍ່ຮອດ 18 ປີ. ຕ່ຳກວ່າ 18 ປີນະ. ບັດນີ້ທີ່ເຮົາຖ່າຍນະແມ່ນເບິດເລີຍນະ. ຍັງບໍ່ຮອດ. ແມ່ນ. ຕ້ອງເວົ້າໃຫ້ເຂົາອາຍຸຫຼາຍໆເລີຍເດີ. ໜ້າເພິ່ນຍັງບໍ່ໄປຮອດພຸ້ນເດ້. ເບົາລີກໍຮູ້ທັງຮູ້ຢູ່ນະ ແຕ່ວ່າທຳໃຈໄວ້ລະ ຮູ້ເດັກນ້ອຍ ເດັກນ້ອຍ ແຕ່ວ່າຖ່າຍ ມອງວຽກເຮົານັ້ນນະ. ຢ່າມັນ ແມ່ນ ຢ່າມັນ ປິດ ສາກໃໝ່ ເນາະ. FC ຊ່ວຍເບິ່ງແດ່ເດີພີ່ນ້ອງເດີ. ມື້ນີ້ດັນໄອ້ລີແລ້ວແດ່ພີ່ນ້ອງ ມື້ໜ້າສອງມື້ກໍອ້າຍແຊໃຫ້ແດ່. ແລ້ວແນວໃດຈະຊື້ຊ່ອງໃໝ່ອີກນະ? ໂປຣໂມດອີກໄດ້ໄໝ? ບໍ່ ຊ່ອງ ມັນບໍ່ແມ່ນຊ່ອງໃໝ່. ບໍ່ແມ່ນຊ່ອງໃໝ່ ກໍທີ່ຜູ້ຕິດຕາມມັນຜູ້ນ້ອຍນິດນີ້ກໍເພິ່ນຢາກຕິດຕາມເດ້. ໂອ້ຍ ບໍ່ໄດ້ ມີແຕ່ຈະຝາກເນື້ອຝາກໂຕນຳໄດ້ບັດນີ້. ເອີຍ ເບົາລີສາຍບຸນນີ້ແຫຼະ. ເບິ່ງໆ ມີຖ່າຍແລ້ວໜຶ່ງ V2 ຍັງເຫຼືອຊ່ອງດຽວ. ແຕ່ບໍ່ຍາກດອກພີ່ນ້ອງ ພິມແບບເກົ່າແຫຼະ ເບົາລີ ເບົາລີສາຍບຸນ ແລ້ວກໍ V2 ເນາະ. ດຽວມັນຂຶ້ນເອງດອກ. ຜູ້ຕິດຕາມລາວຫາງໄດ້ 14,000 ເນາະ 14,000. ພີ່ນ້ອງ ພີ່ນ້ອງ ເຫຼືອ ຫຍັງ? ບ່າວນິວ Channel ແດ່. ເອົາ ບ່າວນິວ Channel ພີ່ນ້ອງເນາະ. ຕິດຕາມເດີ ບ່າວນິວຕົວໄທ Channel ອັງກິດເດີພີ່ນ້ອງເດີ. ເອົາ ເຮັດເພຈບໍ່ ເຮັດທາງໃດ? ນີ້ສຳພາດ ຖາມເພິ່ນໄປ ຕອບ ໄປ ວ່າຈະໃຫ້ສຳພາດ. ກະພໍດີນີ້ແຫຼະ ໄປຮັບແມ່ເພິ່ນກັບນ້ອງນິວເນາະ. ແມ່ຫຍັງກໍ ແມ່ລະໄມຫັ້ນເດ້. ຈື່ຕິ ເພິ່ນເຮັດກຳເພາະກຳແພງເຮືອນສາວຈອກສາວຈ່ອຍ ເພິ່ນກໍເຄີຍພານາງເຈົ້າຢູ່ຕິ. ພີ່ລະໄມ. ພີ່ລະໄມ ແມ່ນຄົນດຽວກັນບໍ່? ແຕ່ວ່າເຮືອນສາວແຕວເບົາລີໄດ້ເຮັດ. ລາວກໍເວົ້າຢູ່ເຈົ້ານີ້ແຫຼະ ເຈົ້ານີ້ແຫຼະ. ແຕ່ເພິ່ນໄປໃສຊະຕອນນີ້? ເພິ່ນໄປວຽກເພິ່ນແຫຼະ. ໂອ້ ເພາະວ່າໄປຮັບເພິ່ນຢູ່ດ່ານທ່າແຂກຫັ້ນເນາະ. ໄປຮັບເພິ່ນຢູ່ດ່ານທ່າແຂກ ເພິ່ນຂໍໃຫ້ຮັບເພິ່ນມາລົງຢູ່ຄິວນີ້ ເພິ່ນວ່າ ແຕ່ເພິ່ນຊິໄປບ້ານນ້ອງແຕ ເພິ່ນຊິໄປເຄຍວຽກຂອງເພິ່ນຊີ້ນະ. ແລ້ວກໍ ໄປຮັບຊື່ໆ ນີ້ແຫຼະ ມາສົ່ງເພິ່ນຢູ່ນີ້ ເພາະວ່າ ກໍໄດ້ນັດກັບເລື່ອງເພິ່ນນັ້ນແຫຼະ. ໂດຍ ໂອເຄ ຮູ້ແລ້ວ ຮູ້ແລ້ວ. ໂດຍ ແຕ່ເພິ່ນກໍໄປວຽກຂອງເພິ່ນເນາະ ໜ້າທີ່ເຮົາກໍເທົ່ານີ້ແຫຼະ. ວ່າແລ້ວກໍເປັນຈັ່ງໃດ ອັນເຄຍຄືນນີ້ຫັ້ນນະ? ລາວກໍໄຫ້ປືດໆຢູ່ແຫຼະ ແລ້ວລາວໂທມາຢູ່ ລາວໂທມາໄຫ້. ບໍ່ໄດ້ຈັກຫຍັງນະ ບໍ່ໄດ້ເບິ່ງນຳ ບ້ານດົງນາຂາມແຫຼະ ແຕ່ລາວກໍຍັງຢູ່ໂຮງໝໍຢູ່ຕິ ແຕ່ລາວໂທມາຢູ່ກີ້ນີ້ ອ້າຍເລີຍວ່າ ເອີ ເຮົາຖ່າຍຄລິບມັນເດີວ່າ ໄປຢູ່ໂຮງໝໍແລ້ວບໍ່? ເອີ ຢູ່ໂຮງໝໍໄດ໋ ລາວໄຫ້ທີ່ລາວນັ້ນ ລາວອຸກໃຈ ລາວບໍ່ມີເງິນໄດ໋ ລາວໄດ້ເງິນ 200,000 ນີ້ແຫຼະ ຈັ່ງວ່າໄດ້ເຈົ້າວ່າລະດົມໃຫ້ຊ່ອຍນະ ກໍບໍ່ຈັກ ມື້ຄືນນີ້ບໍ່ດີຊ່ອຍ 200,000 200,000 ບໍ່ນິວ 50 ກໍໄປໃສ່ 50 ໂອນໃຫ້ເພິ່ນລະ ພີ່ນ້ອງເນາະ ພີ່ 50 ກໍບໍ່ຈັກເດ້ ບໍ່ຈັກອີ່ຫຼີ ນຶກ ມັນບໍ່ໄດ້ຖາມລາຍລະອຽດເດ້ ໄດ້ຍິນນ້ອງນິວວ່າກຳລັງຊິລະດົມເງິນຊ່ອຍລາວກ່ອນ ລາວວ່າຂາດ 200,000 ນະ ໂດຍ ໂດຍ ແລະ ນຶກວ່າລາວຢູ່ແຖວເຊໂນ ນຶກວ່ານ້ອງນິວນະຊິເອົາໄປໃຫ້ຊີ້ນະ ພໍດີເປັນ 350,000 ແລ້ວເນາະ ນຶກວ່ານ້ອງນິວຊິເອົາໄປໃຫ້ເດ້ ກໍເລີຍວ່າ ອ້າວ ຊັ້ນອ້າຍຊ່ອຍແດ່ຈັກແສນຈັກໃດນະ ບໍ່ຈັກອີ່ຫຼີ ບໍ່ ຂັບລົດແລ້ວເມື່ອຍເດ້ ຄືເຄສນີ້ນັ້ນ ກໍເຄີຍຊ່ອຍເຫຼືອລາວ ຕໍ່ເຕີມເລື່ອງບ້ານນີ້ແຫຼະ ແລ້ວກໍເຂົ້າໄຟຟ້າລາວ ຊື້ລົດຈັກລູກສາວລາວ ລູກສາວລາວກໍສ່ຳເຂົານ້ອງນ້ອຍແລ້ວ ແລ້ວກໍລາວເປັນແມ່ຮ້າງ ຜົວບໍ່ມີ ແລະຕອນນັ້ນນະ ລາວກໍລົງມາເຮັດງານຢູ່ສະຫວັນ ລູກໆນະຢູ່ເຮືອນ ເຂົ້າຮ່ຳຮຽນແບບນີ້ ກໍລູກກົກລາວນະໄປເອົາຜົວແລ້ວ ມີຜົວແລ້ວ ຍັງທໍ່ນ້ອງຜູ້ນ້ອຍຫັ້ນ ກັບຜູ້ຊາຍຜູ້ຫຼ້າຫັ້ນເນາະ ຢູ່ລາວນະ ແຕ່ເມື່ອຄືນນີ້ນັ້ນ ລາວບັດຢາກໄປເອັກໂກເບິ່ງວ່າລາວເປັນຫຍັງ ເຮັດລາວເຈັບແຮງຊີ້ນະ ບັດບໍ່ມີເງິນຄ່າເອັກໂກ ຄ່າເອັກໂກ 200,000 ລາວວ່າ ທັງເຈັບທັງໃຈໄຫ້ ແລ້ວກໍ ໂອ້ຍ ເຮັດຈັ່ງໃດດີບາດນີ້ວ່າ ເລີຍເບິດເຮັດຄລິບລົງໄປນີ້ແຫຼະ ວ່າບາງທີພໍມີຄົນຮູ້ຈັກ ພໍມີຄົນກົດຊ່ອຍ ແລະທັກບອກທາງເຂົາອ້າຍເພິ່ນນຳນີ້ແຫຼະວ່າ ແຕ່ວ່າລາວວ່າລາວໄດ້ກວດແລ້ວ ລາວຮູ້ແລ້ວ ລຳໄສ້ອັກເສບກັບພົກຍ່ຽວນະ ພົກຍ່ຽວອັກເສບນະ ແຕ່ວ່າມັນປັດສະວະຍາກ ຂັບຖ່າຍຍາກ ໂອ້ຍເນາະ ຍາກ. ຢູ່ໂຮງໝໍບໍ່ດຽວນີ້? ຢູ່ໂຮງໝໍດົງເຫັນ. ເອີ ລາວຢາກລົງມາ ແຕ່ວ່າຄ່ານ້ຳຊອກນ້ຳສົ່ງເດ້ ຊັ້ນ ແລ້ວກະມັນລົງມາພີ້ ລາວກໍບໍ່ມີເງິນຫັ້ນນະ ເພາະມັນບໍ່ມີຜູ້ຫາຜູ້ສົ່ງຜູ້ຍື່ນ ແລະ ທະຫານກໍຍັງຢືມບໍ່ຖືກ ແຕ່ວ່າ ກໍຊິແຈ້ງຂ່າວດີເລີຍ ກໍເຮົາມີຄັນໜຶ່ງ ພໍດີທາງແມ່ໂທມາເລີຍ ພໍດີໄດ້ລົມນຳເຈົ້າເດ້. ເອີ ຍັງ ຄັນໜຶ່ງ. ເອີ ກໍພໍດີແລ້ວ ແຕ່ວ່າເຮົານີ້ກໍມື້ອື່ນ ຄືວ່າອັນນີ້ກໍຈັ່ງໄປຫາລາວ. ເຮືອນລາວທຸກຍາກເນາະ. ໂອ້ ທຸກແລ້ວເນາະ ແຕ່ກີ້ຢູ່ມັນກໍຕົກເນາະ ນ້ຳຕົກມາໄດ້ນ້ຳຖ້ວມ ນ້ຳຖ້ວມຂຶ້ນນ້ຳພຸ້ນ ແຕ່ວ່າເພິ່ນໄດ້ຮັບການຊ່ວຍເຫຼືອແບບຕໍ່ເຕີມຂຶ້ນນະ ໃຫ້ມັນສູງ ມັນຫຍັງຂຶ້ນ ເອີ. ຢູ່ໃນບ່ອນໃດວະ? ຕຳບົນໂຄ້ງ ອັນກົກຂີ້ເຫຼັກນີ້ເດ້ ເລີຍຮ້ານ ອັນ ເລີຍແບບຊີ້ທາງເຂົ້າບ້ານນ້ອງອຶ່ງນ້ອງຕັນ ເອີ ຕ້ອງຂ້ວມບ່ອນໄປຫາອີຕຸ້ງພຸ້ນ ພຸ້ນເບື້ອງເຮົາໄປ ເອີ ນ້ອງອີຕຸ້ງພຸ້ນ ເອີ ຈະໝົດຊີ້ທາງແຍກເຂົ້າໄປທາງເຮືອນນ້ອງອຶ່ງນ້ອງຕັນບໍ່ ແລ້ວກໍໂຄ້ງຫັກສອກ ໂຄ້ງຫັກໆ ບ່ອນໂຄ້ງຫັກເຫຼັກຫັ້ນ ປະມານນັ້ນແຫຼະ ເຮືອນລາວນະ ຢູ່ພາກ ຕອນນີ້ກໍຍັງຫຼັງນ້ອຍຄືເກົ່າ. ເອີ ກໍຍັງຢູ່ເຮືອນຫຼັງເກົ່າທີ່ອ້າຍເຄີຍຕໍ່ ເອີ ມີລູກສາວນຳບໍ່? ມີແລ້ວເນາະ ຊ່ຳນ້ອງນ້ອຍ ເຂົານ້ອງນ້ອຍ. ມື້ອື່ນວັນຫຍັງ? ມື້ອື່ນວັນຈັນ ວັນຈັນ ເອີ. ໂອເຄ ເອີ ຄັນຊັ້ນມື້ອື່ນ ຄັນວ່າໄດ້ຂຶ້ນໄປຊິໄປເບິ່ງນະ ໄປເນາະ. ມື້ອື່ນວັນຈັນ ວັນຈັນ ໄດ້ຢູ່ ໜ້າຈະວ່າງຢູ່. ໂອເຄ ໂອເຄ ຊິໄປເບິ່ງເຮືອນນ້ອງນ້ອຍແລ້ວ ລວມກັນພຸ້ນເນາະ. ເອົາ ມີແຕ່ວ່າກໍດີໃຈນຳລາວຊະເນາະ ພີ່ນ້ອງເນາະ ທາງນ້ອງນິວເພິ່ນກໍອັນນີ້ ແລ້ວກໍອັນນີ້ແຫຼະ ປຶກສາໃຫ້ທາງເອລີລາວຟັງນຳ ພີ່ນ້ອງເອີຍ. ໄປ ຈັ່ງຊັ້ນ ຄລິບນີ້ກໍຊິໄດ້ຂໍໂຕຈົບຄລິບກ່ອນເນາະ ເວລານາທີກໍຍາວພໍສົມຄວນ ເພາະວ່າລາກແກ່ມາແຕ່ພຸ້ນ ພີ່ນ້ອງເອີຍເນາະ. ພໍດີ ໂອ້ຍ ທ່າແຂກພຸ້ນ ເອີ ບັດຕອນແມ່ເພິ່ນຂຶ້ນລົດໄປຕໍ່ ບັດລືມຖ່າຍເອົາຊ້ຳ ຍັງວ່າ ເອີ ກໍຢ່າດອກ ພີ່ນ້ອງເນາະ ເພາະວ່າຈຸດປະສົງແມ່ເພິ່ນກໍຂໍພຽງແຕ່ວ່າພາມາເຊໂນເລີຍນະ ສ່ວນທີ່ເຫຼືອເພິ່ນຊິໄປ ໄປເອງ ໄປເອງຂອງເພິ່ນເອງຊີ້ນະ. ວ່າເຮົາກໍບໍ່ຮູ້ຢູ່ແລ້ວເນາະ ວ່າເພິ່ນແບບໃດແບບໃດ ໄປແບບໃດ ວຽກຂອງເພິ່ນຫັ້ນນະ. ຢ່າດອກ ວຽກສ່ວນໂຕຂອງເພິ່ນ. ເຫັນຢູ່ ເຫັນຄລິບທີ່ເຈົ້າໄປທ່າແຂກ. ໄປຢ່າງນີ້ແຫຼະເນາະ ໄປ ນ້ອງນິວບໍ່? ໄລຍະທາງ ວ່າ 100 ກິໂລ ເອີ ເຫັນແປັບ ເອີ ໄດ້ກັນໄປຊະດີ. ເອີ ສອງຄົນ ເອີ ກໍບໍ່ໄດ້ຖາມ. ເອີ ເນາະ ໄປຊະ ໂອເຄອ້າຍເນາະ ໂດຍ ໂດຍ ເອົາ ສະບາຍດີ ເອີ ພີ່ນ້ອງເນາະ ບາຍບາຍ.